ཇུ་ལེ་ཚང་མ་ལ། ཏེ་ནེ་ཚང་མའི་སང་སྔོན་ལ་ངའི་པྲེས་ཀླབ་ལེ། ཡང་ཨིན་ན་ང་ཙམ་ཞིག་ག་ད་པྲེས་པ་ག་ད་ཨི་དེ་རིང་གི་ཀོན་ཕ་རེནས་པོ་ང་ད་ཀ་བར་ཨབ་མཛད་ད་སྐྱོད་ཅེས་པ། ཏེ་ནེ་ང་ཞ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཡ་ལེ། ང་ད་ཁྱེ་ཞ་ཚང་མ་ངེ་ཞ་ཚང་མ། ཏེ་ནེ་ཚང་མའི་སང་སྔོན་ལ་ངའི་ཏེའོ་ཞུ་ཨིན། ང་ད་དེ་རིང་པྲེས་ཀོན་ཕ་རེནས་པོ་ང་ད་ཅི་ཕི་ཡ་བོད་དགོས། ཡང་ག་ཟུག་རྒྱུ་མཚན་འདི་གི་བཞག་སྟེ་ང་ད་དེ་རིང་པྲེས་ཀོན་ཕ་རེནས་པོ་བོད་དགོས། ང་ད་ཏེ་སྐོར་ལ་ངའི་ཙ་པིག་ཞིག་ཞུ་ཅེས་སི་ཀོ་ཤིས་ཅོ་ཨིན། ཏེ་ནེ་ཚང་མ་ང་ད་མཁྱེན་མཁྱེན་པ་ནོག། ང་ད་བསྟན་འཛིན་ཨ་ཅོ་ལེ་ཐང་ཇུག་ང་ད། ཏེ་ནེ་ང་ད་ཨེག་པྲོ་མི་ནེནཊ་ང་ད་ལ་དྭགས་སི་ཨེག་རི་ཀལ་ཅར་ཨིསཊ་ང་ད་ཨིན་ནོག། ཏེ་ནེ་ཨ་ཅོ་ལེས་མ་མི་ཤན་ཨོར་གེ་ནིག་ནང་ང་ད་མི་མང་གི་ལས་མང་པོ་མཛད་ད་ནོག། ག་ལས་སྔོན་ང་ད་འཛིན་སྟགས་ང་ག་བའི་རི་ཀོག་ནི་ཤན་མཛད་དེ་འཇིགས་སང་ང་ད་མ་ཨེ་ཝར་ཌས་མང་པོ་ང་ད་དེ་རིང་སི་ཊེཊ་ལེ་ཝེལ་ཨིན་འགྲོ། དེ་རིང་ང་ད་ནེ་ཤ་ནལ་ལེ་ཝེལ་ལི་ང་ད་ཨོར་ག་ནའི་ཟེ་ཤན་མང་པོའང་རི་ཀོག་ནི་ཤན་མཛད་དེ་ང་ད་ཨེ་ཝར་ཌས་མང་པོ་ང་ད་སལ་ཏེ་ནོག་ལེ། ཏེའོ་ང་ཏང་ཚང་མའི་ཕི་ཡ་ལ་དྭགས་པ་ཚང་མའི་ཕི་ཡ་ཨིན་འགྲོ། ང་ཞའི་ཡུལ་ལི་ཕི་ཡང་མ་ཨ་ཅོ་ལེ་པྲའུཌ་ཨིན། ཏེའོ་ཀ་བའི་ལི་ཏ་རིཕ་ང་ད་ཏན་ཏན་ལ་ཨིན་ནོག་ལེ་ང་ད། ཏེ་ནེ་ཏེའོ་སོང་པ་ང་ཞའི་ང་ད་རི་སེནཊ་ལི་ང་ད་ཨིན་ན་ཨན་ཕོར་ཅུ་ནེཊ་ཅིག་ང་ད་ཏེའོ་སོང་ཨ་ཅོ་ལེ་ང་ད་ཨོ་ཌི་ཡོ་ཀི་ལིབ་ཅིག་ང་ད་ཝའི་རལ་ང་ད་སོང་སོ་ཤལ་མི་ཌི་ཡའི་ཀ། ཏེ་ནེ་ག་ཨོ་ཌི་ཡོ་ཀི་ལིབ་པེ་ཀ་ཏེ་ནེ་པུ་ལིས་སི་ང་ད་ཨེ་སེ་སུ་མོ་ཊོ་ནན་ཏེ་ག་བའི་ཀ་ཨ་ཅོ་ལེ་ཨ་གེནསྚ་ལ་ང་ད་ཨེ་ཀུ་སེག་ཤན་ཅིག་ནང་ང་ད་FIR ང་ད་ལོན་ཆ་ང་ད་སོང་ཡ་ལེ། ཏེ་ནེ་ག་བའི་ཀོན་ཊེགསྚ་སི་ནང་ཨ་ཅོ་ལེས་རི་སེནཊ་ལི་ང་ད་དང་ཁར་ཆན་ཇག་ཅིག་ང་ད་པྲེས་ཀོན་ཕ་རེནས་ཤིག་ང་ད་མཛད་ཨིན་ན་ཀོན་ཊེགསྚ་སི་ནང་། མ་གར་ཨན་ཕོར་ཅུ་ནེཊ་པོ་ང་ཞའི་ཚོགས་པའི་ཟེར་ཅེས་ལ་ཏེ་ཀོན་ཕ་རེནས་པའི་ནང་ཀ་ཨེག་ཨན་ནེ་སེ་ས་རི་ལི་ང་ད་ཏེ་ན་ཚོགས་པ་ནང་ཏེ་ཚོགས་སྔོན་ནེ་ཀ་ཨེ་ལི་གེ་ཤན་ཏེ་ཀ་ད་སོང་མོལ་ཏེ་ང་ད་ཚོགས་པའི་ང་ད་ཏེ་ཞུ་ཅེས་ཨིན་ནོག། ཡང་ཨི་ཨེ་ལི་གེ་ཤན་ངོ་ཅི་ཨིན་ག་ཟུག་ཞིག་ཨིན་ཏེའོ་དྲང་པོ་ཨིན་ནོག་ག་ས་ཨིན་ནོག་ག་ཡ་ཏེའོ་དངོས་གནས་དྲང་གནས་མཛད་ཅེས་ཀི་ལི་ཡར་མཛད་ཅེས་ཏེ་བའི་ཀི་ལེ་རི་ཕི་ཀེ་ཤན་པོ་མཛད་ཅེས་སི་ཕི་ཡ་དེ་རིང་ངེ་ཞ་ཨི་པྲེས་ཀོན་ཕ་རེནས་ང་ད་ཨི་ཀ་བོད་དེ་ནོག། ཏེ་ནེ་ཨི་པྲེས་ཀོན་ཕ་རེནས་པའི་ནང་དེ་རིང་ང་ད་སུ་ཨིན་ནོག་ཞུ་ཡོད་ན་ལེ། ཏེ་དེ་རིང་དོམ་མཁར་རྡོའི་ང་ད་ཨ་ཅོ་ལེ་དོམ་མཁར་རྡོའི་ང་ཞའི་ཚོགས་པའི་མི་ཡ་ཀུན་ཕན་ཚོགས་པ་དོམ་མཁར་རྡོ། ཏེ་ནེ་ཨ་ཅོ་ལེ་པྲེ་སི་ཌེནཊ་ང་ད་ཨ་ཅོ་ལེ་ཀེབ་ཊེན་ང་ད་ཚེ་རིང་ནོར་བུ་སཱབ་ང་ད་དེ་རིང་པྲེ་སི་ཌེནཊ་སཱབ་བཞུགས་ཏེ་ལེ། ཏེ་ནེ་དོམ་མཁར་རི་འགོ་པ་བཞུགས་ཏེ་ནོག། འོ་ན་ཙོགས་ལ་མེམ་བརས་ནང་ང་ད་ཨེག་ཟི་ཀིའུ་ཊིབ་ཚང་མ་དེ་རིང་ང་ད་ཨིན་ན་བོ་ཀི་ལི་ཡར་མཛད་ཅེས་སི་ཕི་ཡ་ང་ད་ལེ་ཡ་ཡོངས་ཏེ་ནོག་ཨ་ཅོ་ལེ་འུན། ཏེ་ཕི་ཡ་ང་ཞའི་ཨིན་ན་བོ་ང་ཞའི་ཀི་ལི་ཡར་མཛད་ཅེས་སི་ཕི་ཡ་ཨི་པྲེས་ཀོན་ཕ་རེནས་པོ་ང་ད་དེ་རིང་བུ་ལ་ཡ་ཅོས་ཏེ་ནོག། ཏེ་ནེ་ཅི་རིག་ཅི་རིག་ང་ད་ཨེ་ལི་གེ་ཤན་ཏེ་ག་ཨེ་ལི་གེ་ཤན་བོ་ང་ད་ཚོགས་པའི་ཞུ་ཅེས་ལ་མ་སི་རི་ཡས་ནང་མ་ཁ་ཏར་ནག་ཊའིབ་ང་ད་ཨེ་ལི་གེ་ཤན་ཏེ་ང་ད་མཛད་དེ་ང་ད་ཨིན་ནོག་ཟེར་ཏེ་ང་ད་ཚོགས་པའི་ཟེར་ཏེ་ནོག། ཏེ་འོན་ཀི་ལེ་རི་ཕི་ཀེ་ཤན་མཛད་ཅེས་ཏེ་འོན་ས་ཡི་ཨིན་ནོག་ག་མེན་ནོག་ག་ཅི་ནོག། ཏེའོ་ཞིབ་ཞིབ་སལ་སལ་མཛད་ཅེས་སི་ཕི་ཡ་དེ་རིང་ཨི་བོ་ང་ད་བོད་དེ་ནོག། ཏེ་ནེ་ཨི་བོ་ས་ཡི་ཨིན་ན་མེན་ཟེར་ཁན་བོ་དེ་རིང་ང་ཏེ་ཚོགས་པའི་ཚང་མ་ཚང་མ་ལ་ཨ་ཅོ་ལེ་ང་ད་པྲེ་སི་ཌེནཊ་སཱབ་བི་ཞུ་ཅེས་ཨིན་ནོག། ཏེ་ནེ་ཨ་ཅོ་བསྟན་འཛིན་ནི་ཨེ་ལི་གེ་ཤན་ངོ་ཙམ་ཚིག་པིག་ས་ཡི་ཨིན་ནོག་ག་ལ་དེ་ནོག། ཡང་ཅི་རིག་ང་ད་ཨ་ཅོ་ཉམ་པོ་ཟེར་རེ་ལོ་ཤེས་ན་ང་ད་ཏེ་ཙོགས་ཅི་སོང་ང་ད་ཏེ་སྐོར་ལ་ཨ་ཅོ་ལེས་ང་ད་ཞིབ་ཞིབ་སལ་སལ་ང་ད་མོལ་ཅེས་ཨིན་ནོག་ལེ་ང་ད། Thank you so much. ཇུ་ལེ། ཉེ་ཞ་པྲེས་ཀ་ལབ་པ་ང་ཞ་ཀུན་ཕན་ཚོགས་པའི་ཕྱོགས་ནེ་ཉེ་ཞ་ང་ཞ་ཊེམ་སལ་སལ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཡང་སྐྱར་ཇུ་ལེ། ཏེ་ནེ་ང་ཅི་ནོ་ནོ་མོལ་མོལ་ནང་བཞིན་ལ་ད་ན་བུད་ཁ་ནི་ཨ་ཞག་ཉིས་སུམ་ཅིག་སྔན་ཅིག་ག་ནོ་ནོ་བསྟན་འཛིན་ནི་བི་ཌི་ཡོ་ཀི་ལིབ་ཅིག་ཝའི་རལ་སོང་སེ་ཅི་ཆ་ན་ཁོའི་ཆ་ག་ཨ་གེན་FIR ཆ་ཁ་ནོག། FIR སོང་སེ་སྟིང་པོ་ན་ཁོ་ང་ང་ཏི་ཨ་མི་སི་ཡང་ཚོགས་པ་མང་པོའི་ཕྱོགས་ནེ་ཁོ་ཨེ་པི་ཤེཊ་ཅོ་རུག་ཏེ་ཚང་མ་ང་ཅ་ཚུགས་ཤིང་ཐག་པ་ནེ་མང་པོ་རི་ཞུ་ཡོད། ཏེ་ང་ཅི་ཡུལ་ལི་མི་ག་ཏེ་ཟུག་ག་བེད་དོན་དག་མེད་ཁན་ཅིག་ག་ཏེ་ཟུག་ཅིག་ག་མི་འོས་པའི་ག་ཁོ་ཁོའི་ནང་ང་རྒྱབ་འགལ་ཅོས་སེ་ཡོད་ན། ལེ་ཀིན་ཏེ་ཚང་མ་ཟེར་རེ་འཇུག་པའི་སྟིང་པའི་ཀ་ན་ཁོའི་ནང་ང་ཏེ་ཟུག་ཅིག་ཨ་ཤང་ཀ་འདུག་གི་ང་ཅི་ཚོགས་པ་ཡོད། ང་ཅི་ཚོགས་པ་མིག་ཡུལ་ཅོས་སེ་སྟེམ་མིག་ཡུལ་ཅོས་སེ་མི་འདྲ་མི་འདྲ་ཅོ་ཟེར་ཁན་ཅིག་ནང་མེད་ཁན་ཅིག་ཟེར་འདུག། ཏེ་ནེ་ང་ཅི་ཚོགས་པ་འདི་མ་སང་ལོ་40སྔན་ལ་རེ་ཇི་སི་ཊེ་ཤན་ཆ་ཁན་ནི་ཚོགས་པ་ཨིན། ཏེ་ནེ་ང་ཅི་ཚོགས་པའི་ཨན་ཌར་རི་ག་ང་ཅི་འགོ་པ་ཡོང་ཅན། ཏེ་ནེ་འདུག་ཅོས་པ་ང་ཅི་ཡུལ་ལ་ཅི་ཅོ་གོ་ཤ་ཅིག་དགོན་པ་མ་ནེ་གི་འགྲོ་ག་ཟུག་གི་འགྲོ་ཏེ་ཚང་མ་ང་ཅི་ཡུལ་པའི་ལས་ཤིག་ང་ཅ་ཅོན་ཡོང་ཅ་ཞིག་མ་གཏོགས་མེད་ནེ། མི་ཅིག་ཅིག་ཨིན་ཌི་བི་ཇུ་ཨལ་ལི་ག་ཨ་ཟུག་ཅོས་སེ་མིག་ཅོས་སེ་ག་ཟུག་ཅོས་སེ་ཅི་ཏང་སེ་འདུག་ག་ཅོས་སེ་འདུག་ཏེ་ཕི་ཡ་ངེ་ཅི་མི་ཌི་ཚུ་རུ་ང་ཅ་ཨེ་ཌི་མི་ནི་སི་ཊ੍ރེ་ཤན་ལའང་ཞུ་བ་ཕུལ་ཨིན། པུ་ལིས་ལའང་ཞུ་བ་ཕུལ་ཨིན། ཀི་ཁོས་ང་ཅ་འདི་ཟུག་འདི་ཟུག་ཅིག་ཅོས་མིག་ཟུག་ཅོ་རུག་ཟེར་ཁན་པོ། ད་ཨིན་ནང་ཏེ་རང་ང་ཅ་འདི་ཟུག་ཅོས་སོང་ཁོ་ཏན་ཏན་ཀི་ལབ་རོ་ཚོགས་པ་ཟེར་ཟེར་ཚོགས་པ་ང་ཅི་ཚོགས་པ་ཀུན་ཕན་ཚོགས་པའི་མིང་ཟེར་མིན་ན་ཚོགས་པ་ཟེར་ན་ཚོགས་པ་ང་ཅི་ཏུད་བིང་སོ་གདོང་ཁར་ཏེ་ན་དོའི་མགོ་ན་བཞུགས་ཚུགས་པ་ང་ཅི་གདོང་ཁར་ཚོགས་པ་ཁོ་རང་པུ་ར་ཨིན་རེ་ཀ་མི་ན་ལྔ་བཅུ་ང་ཅི་འདི་ཚོགས་པའི་ནང་མ་ན་རེ་དེ་ཡ་ལེ། ཏེ་ནེ་འདི་ཟུག་ཅོས་པ་ཏེ་ཁོ་ཚུགས་པ་ཏེ་ང་ཏང་འདུག་ང་ཏང་ང་ཉིན་ཅིག་མི་རེ་ཐུ་ཀི་ལི་ཡར་ཅོ་ཅས་པོ་ང་ཅས་འདུག་ཅིག་ང་ཅ་ཐག་ཆ་ཅོས་པིན། ཏེ་ནེ་ཏེ་ཀ་ན་ཁོ་མིག་ཞུས་པོ་ཅོས་སེ་ང་ཏང་ཅི་ཅོས་སོ་ག་ཟེར་སོ་ང་འདི་ཟུག་ཀ་ན་འདུག་པ་སང་ལ་དོ་ཟ་ཨ་ཐ་རང་ཨིན་ཀ་ན། ཁོས་ང་ཅི་ཨ་ཟུག་གི་ཚོགས་པ་ཡུལ་པ་ཅིག་ཅིག་ཡང་བ་ན་མ་ཅི་ཡ། ཡང་ང་ཅི་ཨ་ཟུག་ཅིག་ནང་ཁོ་རང་NOC ཁྱོངས་སེ་ས་ཀ་ཅིག་ཏིན་ཀ་ནལ་ས་ཏང་མན་ལ་ཁུ་རི་མིང་ང་ཨ་ཟུག་ཅོས་སེ་ 2018ངི་ཇུན་ནི་ནང་ཅོས་སོག་ཡ་ལེ། ཏེ་ནེ་དོ་ཅོས་པ་ཏེ་ནེ་ང་ཅ་ཚོགས་པ་ལིཌ་ཅོས་སེ་གོ་བ་ང་ཅ་ཚང་མ་མེམ་བར་ཚང་མ་དྲབ་ཅོས་སེ་དུ་ཟུག་སེ་ཏེ་ནེ་ང་ཅ་ལི་གལ་པུ་ར་པོར་སི་ཇར་ཐུ་རུ་ཅོས་སེ། SDM ཐུ་རུ་DC ཚང་མ་ང་ཅ་སོང་སེ་DC ཟ་བའི་ཕྱོགས་ན་དི་ས་ཀ་ལེན་པོ་ཡིན་ནང་ལེ་ཁོ་ཕྱོགས་ན་DC ཕྱོགས་ན་ང་ཅ་ལེན་པོ་ཀེན་སེ་ལེ་ཤན་ཨོ་ཌར་ཟེར་རེ་ཀུན་ཕལ་ཙོགས་སེ་བར་དི་ཡང་ཀོ་པི་ཅིག་ང་རང་ལེབ་སེ་དེ་ལེ། ཡ་དན་ན་ཅིག་ཅིག་པོ་ནེ་ང་ཅ་ན་ཁོ་རང་ཅང་ཨེ་ལི་གེ་ཤན་ཡང་ཁོ་ཅིག་ཅོས་ཟེར་ཆ་ང་ཅ་ཅི་ནང་ཟུག་སོང་། དེ་ནེ་དང་ཁོ་དེ་ཀ་ན་དེ་སྟིང་པོ་ན་ཡང་མོ་ན་བི་གུ་ཧ་ལ་ཤ་ཞིག་ཧ་ལ་ཤ་ཞིག་གི་ན་ལེ་མ་ན་བི་གུ་ཁོ་ཤོ་ག་ན་མ་ན་ཨ་ཟུག་ཆ་ཆ། དེ་ནེ་ང་ཅི་ནང་ང་མི་རྒད་པོ་བརྒྱ་ཆ་ཁ་ཙོགས་མོ་བ་རིག་བརྒྱ་ཆ་ཁ་ཡོད་ང་ཅ་ཡོད་པ། ལོ་85ནང་ཐལ་ཆ་ཁ་ནང་ཡོད་ཕེ་མི་ལི་བཞུགས་འདུག་པ་ཀ་ཡོད་ང་ཅ་པ་ཏ་ཡོད། ལེ་ཀིན་ཁོ་དེ་ཟུག་ཅིག་ཧེ་ཀ་ཚེ་ཁོ་ཚ་ནི་ཚ་འགྲུལ་བ། དང་དེ་རིང་ཊ་ཕིག་ང་ཏང་ནེ་ཤ་ནལ་ཧའི་ཝེ་ཧི་མ་ཅལ་སི་རི་ན་གར་ཟངས་དཀར་ང་ཏི་ལ་ལུང་ཚང་མའི་ཨ་ཟུག་གོ་ནེ་ཤ་ནལ་ཧའི་ཝེ་རོཌ་བེ་སོ་ཏེ་ནོག་ལེ། ས་ལ་ཅི་བ་དེ་སུ་ཅི་ཅི་ས་བན་ད་ཨེ་ལི་གེ་ཤན་ཅིག་བཏང་བ་ན་ང་ཅ་དེ་ན་ས་ག་ཏོ་ཁོའི་མིང་ཨ་ཟུག་པོ་ཅོས་ཏེ་ན་ང་ཅ་ཀོ་ཏི་ཤོག་ན་ཡང་ང་ཅ་ཚོགས་པའི་མིང་ང་ཅ་ཡུལ་པ་ཁོ་ཅང་ད་ཟུག་ད་སེ་ང་ཌེ་ཀོ་རེ་ཊ་ཨིན་ཟེར་ཟུག་ཅོས་སེ་ང་ཅ་ཡུལ་པའི་མིང་ལི་གལ་ནོ་ཊིས་ཤིག་ང་ཅ་བཏང་སེ་ཡོད་པིན། ད་ལྟ་ག་ན་ང་ཅ་ཡུལ་པ་ང་ཏི་ཡུལ་ལ་ཡོད་ལ་སེ་རེ་ལོ་སེག་མ་ན་མ་ཕིང་བ་ཟུག་ཆ་མ་ཟེར་བ་ང་ཏང་ཚང་མ་ཟེར་ཆ་ལོ་ཁོ་བེ་དེ་ཟེར་ཁན་པ་སེ་ཁན་པ་ནི་ང་ཏང་ཨ་ཟུག་ང་ཏང་ང་ཏི་རིག་ཆོག་ག་ཏང་བ་ཀི་ཅང་མེ་ཁ་ནོག་ཏེ་ང་ཏི་ཡུལ་པོ་ས་ཀ་ཁོ་རང་པོ་ཉེ་ཆ་ཟིག་སེ་ནོག་ང་ཏི་ཡུལ་པོ་ཡུལ་ན་རོ་མེ་ན་ས་ཀ་ཀྲོ་ཀྲོ་ལི་དི་ང་ཏི་ལེ་སོག་ལ་པི་ལེན་མ་ན་ཡང་ཐང་ཀ་དེ་ཟུག་ཡོད་ཁ་ཅིག་ཡོད་ན་ཏོ་ལེ་ཀིན་དེ་ཟུག་མེད་པ་ང་ཏི་ཡུལ་ངལ་བ་ཙམ་མེད་ཁ་ན་མེད་ཁ་ནོག་ལེ་ཀིན་དེ་ཚང་མ་དེ་ཟུག་དེ་ཟུག་ཅོས་ས་པ་ཁོ་ཚེ་གང་ཅག་ང་ལ་ཅིག་ག་པ་དེ་ག་ང་ཅག་ཟུག་སྤེ་རིག་སོང་ཡ་ལེ། དེ་ནས་ད་ཚེ་ཁོ་མ་ན་ཀྲོ་ཀྲོ་ལི་མ་ན་པ་ཐ་ལ་ཤེས་སྤེ་ར་ཁོ་ཤོ་ག་ཤ་ཚ་ཟེར་ཁན་པོ་ད་ནི་ཅི་པ་ད་ཁྱེད་ཟེར་རུང་དེ་ནས་ཨོར་དི་ཕི་ང་ཏང་ཨེ་ཇུ་ཀེ་ཤན་ཅོས་ཏེ་དེ་ག་ན་བི་ཌིའོ་ཀི་ལིབ་ཅིག་གི་ན་ཏུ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 ་མེ་མེ་ཟེར་ཁན་ཅིག་གི་སྤེ་རེག་ཟེར་ཁན་ཅིག་ཡང་ཁོ་ད་བི་ཌིའོ་ནང་བཏང་སེ་དྲག་དེ་ནས་དེ་ཚང་མ་ད་ལྟ་དེ་ནས་ག་ཉི་ཅི་པེ་རེས་ཀོན་ཕེ་རེན་སི་ཐུ་རུ་ཨེ་མི་ནི་སི་ཊྲེ་ཤན་ཚང་མ་ང་ཅག་ཞུ་བ་ཕུལ་ཡིན། པུ་ལིས་SP ས་བང་དེ་ཚེ་ང་ཅག་མཇལ་ཡིན། དེ་ཁོང་ཚང་མ་ཞུས་ཏེ་དེ་ནས་དེ་ག་ནས་ཏན་ཏན་དེ་ཆོག་གོ། ང་ཅི་ཡུལ་པ་ཡིན་ཁྱིམ་མཚེས་ཡིན་ཅི་པ་ད་ཙང་ཅི་ཆེ་ཅི་ཆ་མེད་ཟེར་ཁན་པོ་དེ་ན་ཅིག་ང་ཅག་ཉེ་ཆ་ཞུ་ཆ་ལ་ཐུགས་རྗེ་ཆེ་ཡ་ལེ། ཡ་དེ་ནས་ང་དུམ་ཁར་དེ་དགོས་པ་ཡ་ལེ། དེ་ནས་ང་ཏང་ཁོ་ཡང་ཨོར་ག་ནིག་ག་སྤེ་རིག་དྲག་པ་ཧ་ལེ། ཨོར་ག་ནིག་པོ་ང་ཏང་ཅོ་ལ་མོ་མི་ནི་པོ་དང་དུ་རེ་ལེ། བ་ལང་དུ་རོ་མེད་ཁན་སོང་ར་ལུག་ཨང་སྟོང་ཟིན་ཆེད། ད་ནི་དུམ་ཁར་གོ་ནི་ཅོ་ཨོར་ག་ནིག་ཨིན་མིན་པ་ཁོ་དྲང་པོ་མ་ཞུས་པའི་ཨོར་ག་ནིག་པོ་ཨིན་ཅང་ག་ཟུག་ཤི་ཚར་ནང་ཨིན་མིན་དུ་ཨིན་དང་བརྟག་དཔྱད་མཛད་དེ་ལེ། ཨ་ན་དུམ་ཁར་གོང་མ་ལ་པ་ལ་སར་ཀར་ལུ་ཧྲུལ་ལིན་བཏང་ས་ནོག་ཁོང་དུམ་ཁར་ཡུལ་ལི་ཇུ་བའི་ནོག་ལེ་ཐང་ཇུག་སྟན་ཇིན་སེ་ཨོར་ག་ནིག་ཟིན་མ་ལོ་མ་པེ་སོང་ཁོ། ཨོར་ག་ནིག་པོ་ཨིན་མེན་ནག་སེམས་ལ་ཁོ་ཉེ་སེ་པེ་ལེ་ཁོ་ཨོར་ག་ནིག་ཨིན་ན་ཁོ་རྒྱལ་ལ་རག་ཨོར་ག་ནིག་པོ་འདོད་ཆགས་སུ་མི་ནུས་པ་ག་ནུ་ས་ལུད་པོ་ཧྲུལ་ལིན་བཏང་སེ་ཡུལ་ལི་ཇུག་པའི་ཚང་མ་ས་ཇུག་པའི་ཁོང་ཚོ་ཡ་ལེ། ཨིན་ན་ངི་ཅོག་ལ་ཇུག་པའི་མེ་ལེ། དག་ས་ཉེ་ཞའི་མོ་ལ་རག་གི་ཚོགས་པ་ང་ཏང་ཚོགས་པ་རེ་ཇིས་ཊར་ཚོགས་པ་ཚང་མ་དེ་ནས་ནོན་པོ་ལི་ཊི་ཀལ་ཨེ་ཕི་ལི་ཡེ་ཤན་ཞིག་ཡོང་རོགས་སྤེན་པ་ལ་ནི། ཡིན་ནའང་དེ་ནས་ཉེ་ཞའི་ཨི་ཚོགས་པ་བོ་དེ་ནས་པར་ཊི་ཞིག་ཡ་ཇོ་ཡིན་ཅོ་ཁན་ནི་སྤེ་རེག་འདུག་པ་དེ་ག་ཁུག་ཞིག་མོ་ལེན་དེ་ཨི་བོ་པོ་ལི་ཊི་ཀལ་ཨེ་ཕི་ལི་ཡེ་ཤན་ཉེ་ཞའི་ཨི་སྤེ་ར་བོ་པར་ཊི་ཞིག་གི་པོ་ལི་ཊི་ཀལ་ཨེང་གལ་བོ་ཙེག་ཞིག་མ་རིག་ཡོང་སྟེ་མ་ནོ་ལ་ཨའི་ཌི་ཡོ་ལོ་ཇིས་བོ་ཅི་ཟེར་ན་ཉེ་ཞའི་ཚོགས་པ་པོ་ལི་ཊི་ཀལ་པར་ཊི་ཞིག་ཇོ་ཡིན་ཅོ་ཁན་ནི་སྤེ་རེག་འདུག་པ་ལེ། ཨེག་ཟེ་ཀིའུ་ཊིབ་ཚང་མ་ནི། ད་དོ་དེ་ཟུག་ཅིག་སོང་ནོག་ལེ། ང་ཏི་ཨེག་ཟེ་ཀིའུ་ཊིབ་ཚོགས་པ་དེ་ཟུག་ཟེར་ང་ཏི་ཡུལ་ལི་ཨི་ཞུ་ཆ་ཆ་ཞིག་ག་ང་ཏང་ཡུལ་ལི་དར་ཁི་ཆ་ཆ་ཞིག་ག་ཚོགས་པ་ཡང་མ་ན་དེ་ཟུག་ག་རང་མ་ཆེ་པར་ཊི་ཆ་ཆ་བེ་ནི་ང་ཅག་ཚོགས་པ་ཁོ་རང་ཨིན་ཌི་བི་ཇུ་ཨལ་ལི་མི་ཡ་ཅི་ཐོང་རིག་ཅོས་སེ་ཡང་དེ་ཟུག་ཅིག་ནི་ང་ཅི་མ་ན་ཅོ་དོ་ཨེན་ཊི་ཀེ་ཤན་པར་ཅི་ཅོ་ནང་འགྲིག་སེ་ནོག་ཡ་ལེ། བ་གི་ང་ཅག་ཡང་དོ་མེན་པ་ཡུལ་མེན་པ་ང་ཅག་རང་ཚོགས་པའི་ཁོ་རང་མེམ་བར་ཁ་ཅིག་གི་ཕན་ཐོགས་ཤ་ཞིག་པའི་ཅི་ཐོང་ཅིག་ཅོས་སེ་ཡོད་ན་པ་ཀ་དན་ན་ཞིག་སོང་ནོག་པ་གི་ང་ཅི་ཅང་མེད་དེ་ང་ཅི་ཡུལ་ལ་ཕན་ཐོགས་ཤ་ཞིག་མེད་ནི་ཅང་པོ་ལི་ཊི་ཀལ་ང་ཅི་ག་ཅི་འདི་ག་ན་སུའི་ག་པོ་ལི་ཊིག་ཅི་པར་ཊི་ཡོད་ན་དེ་པར་ཊི་ན་ཡང་པོ་ང་ཏང་ཕྱག་ལས་ཤིག་ཅོ་ཁན་ཅིག་ང་དན་ན་ཞུ་ཟེར་ཤ་ཞིག་མེད་ནི་ང་ཅི་ཅང་མེད་ཀ་ནོག་ཡ་ལེ། མ་ང་ཏང་ཚོགས་པ་ཞིག་ཡོད་ན་དེ་ནས་དེ་ན་ང་ཏང་ཀི་ལི་ཡར་ལི་ནོན་པོ་ལི་ཊི་ཀལ་སར་ཊི་ཕི་ཀེཊ་དགོས་ས་ནོག་ལ། ཡི་ཚོགས་པ་ག་ཧྲིལ་ཅུ་ཞིག་ང་འདྲེས་ཏེ་མེད་མོལ་ཏེ། ང་ཉེ་ཞའི་ཚོགས་པ་ཁུལ་ལེ་ཡང་ང་ཏང་པོ་ལི་ཊི་ཀལ་པར་ཊི་ཞིག་ཇོ་ཡིན་མཛད་དེ་ཁོང་ང་ཏང་ཇན་ཌ་ན་ང་ཏང་ཁ་བཏགས་བསྣམས་ཏེ་དེ་ནས་ང་ཏང་ནག་ཤ་འགྲུལ་འདུག་པ་ལེ། དེ་ག་ཅི་མོ་ལེ། དེའོ་མེན་ནོག་ཡ་ལེ། ཨིན་ན་ཟོ་ལྟད་ན། ཚོགས་པ་མར་སོང་སེ་མེན་ནོག་ཡ་ལེ། དེ་བ་པེ་རེ་རི་ལིས་སང་མ་བཏང་སྐྱག་ཡུལ་ལ་ཟེར་རང་མ་ཟེར་སྐྱག་ཡུལ་ཚོགས་པ་BJP ན་ཀོང་རེས་ན་མར་སོང་སེ་དེ་མ་ཟེར་ར་ནོག་ལེ། རང་རང་ཨིན་ན་ཟེར་ཡ་ལེ། ནེ་ནི་ནག་ཤ་ཡོད་ན་ང་ལེ། དེ་རིང་ང་ཨིན་ན་ལེ། དེ་རིང་ང་ཡོལ་པེ་སེག་ཊ་རི་ཨིན་ན། དེ་རིང་ང་ཀུཆ་པོ་ལི་ཊི་ཀལ་པར་ཊི་ཉམ་པོ་ང་ལི་ནིང་ཡོད་ཀྱག་ལེ། དེའོ་ང་ལི་ནིང་སྟན་ཅེས་ནང་ས་པོར་ཊ་ཅོ་ཅེས་པོ་དེའོ་མ་ཟ་རུ་རི་མེན་ནོག་ངའི་ཚོགས་པ་གང་མ་ཨ་བའི་ནང་ཀོ་མར་ཤོར་སེ་ནོག་ཚོགས་པ་གང་མ་པར་ཊི་ཞིག་ན་སོང་སེ་ནོག་ངའི་འོ་དོ་བསམ་ཅེས་ར་ག་ལེ་ག་ངའི་ཉེ་རང་དྲི་བ་ཅིག་པ་ཚོགས་པའི་ང་ཏང་རེ་ཇིས་ཊྲེ་ཤན་ཆ་ཟེར་ན་ང་ཏང་ཨེག་ཟི་ཀིའུ་ཊིབ་ཚང་མའི་DC ཨོ་ཕིས་ན་ལིསྚ་ཁྱེར་ར་ཁྱེར་འདུག་ཁྱེར་ར་ཁྱེར་འདུག་ཨེག་ཟི་ ཨི་ཚོགས་པའི་ནང་སུ་མེམ་བར་ཞིག་ག་པོ་ལི་ཊི་ཀལ་པར་ཊི་ནང་ཨེ་ཕི་ལི་ཨེཊ་མེད་ཁན་ཟེར་ཁན་ནི་ང་ཏང་སར་ཊི་ཕི་ཀེཊ་ཁེ་ཏང་སལ་ནེ་ཨེ་ཕི་ལི་ཨེཊ་མ་ན་མ་ནོག་ལེ། ཚོགས་པ་ང་ཅི་ཀུན་ཕན་ཚོགས་པ་ཨེ་ཕི་ལི་ཨེ་ཤན་མ་ན་མེད་ཡ་ལེ་ཀ་ད། ཨིན་ན་ཟོ་མེམ་བར་སི་ཀ་ད་པར་ཊི་ནང་ཙ་པིག་ཞིག་ལི་ནིང་ལྟན་ཅེས་ཤིག་མ་ནེ། ཐོ་རེ་ཚོགས་པས་ང་ཏང་ཀེམ་པེན་ཅོས་ཏེ་ཚོགས་པས་པར་ཊི་ག་སཔོརޓ་ཅོ་ཁན་ཙོགས་ཤིག་ད་མ་མཐོང་ང་ལེ་ཀ་ད། མན་མན་ལེ། ཚོགས་པའི་ང་ཏང་ཡོད་དོ་མེད་དོ་ཨེག་ཛི་ཀིའུ་ཊིབ་ཚང་ཀ་པོ་ལི་ཊི་ཀལ་པར་ཊི་ཇོའིན་ཅོས་པ་སང་ན་ནི་ཁོང་ཚོགས་པའི་མིང་ཆ་ཁན་སོང་བ་མ་སོང་ང་ལེ་ང་ཅི་མོལ་ལེ་ཀ། ཏེ་ཙོགས་ཤིག་ང་ཚོར་ར་མི་རག་ཡ་ལེ། ཡུ་ད་ང་ཏང་ཨིན་ན་ཟུག་ག་དེ་རིང་ང་སེཀ་རི་ཊ་རི་ཨིན་ན་ལེ། ཧ་ལེ་སོང་ང་པ་ཀུཆ་པར་ཊི་ག་ངའི་སཔོརཊ་ཀྱག་ལེ། ངའི་སཔོརཊ་ཅིག་པ་སོང་སྐྱག་ཌི་མཱནཌ་ཅིག་པ་ང་སོང་སྐྱག་ལེ་ང་ཏང་། ཏེའུ་ཟུར་ཏེའུ་མི་ནིང་ཕིགས་མ་ན་ནོག། ཡུ་ནི་ནང་ཀོ་ཇོའིན་ཅོས་ཏེ་ནོག་ཟེར་ཁན་མོ་ང་ཏང་། ཡུ་ལི་ཌི་མཱནཌ་ཅོ་ཀྱག་ཚོགས་པ་དུ་ལ་འགྲོ་ལེ། པར་ཊི་ཅིག་ག་ཆ་འགྲོ་ཨ་པར་ཊི་ག་ཆ་འགྲོ་ཨི་པར་ཊི་ག་ཆ་འགྲོ་ཟ་རུ་མེ་ནོག། ཨི་པར་ཊི་ང་ཏང་ཡུས་ཅོས་ཏེ་པར་ཊི་ག་སཔོརཊ་ཅོ་ཅེས་ཤིག་ཨེ་ས་ནི་ཡ་ལེ། ཚོགས་པའི་ཨེཀ་ནང་ཁ་ལབ་སོང་ཏེ་མ་ན་ལེ། པོ་ལི་ཊི་ཀལ་པར་ཊི་ ད་ང་ཅ་ད་ཚོར་ར་མི་རག་ཡ་ལེ། བེ་སེ་བེ་ང་ཡང་ང་ལ་ཚོར་ར་འགྲོ་ཅི་ཤིག་ང་ཚོར་ར་མི་རག་ཡ་ལེ། ཨི་བོ་ང་ཏང་ང་མེམ་བར་ཞིག་ཨིན་ན། ཚོགས་པ་ཞིག་མ་ནོག་པ་ལེ། ཡུ་ཨེཀ་ནང་བྲིས་ཡོད་ཀྱག་ང་ག་ཚོགས་པའང་བྲིས་པ་མེན་མོལ་ཏེ་ཏེའུ་ཟེར་པ་ནི། ངའི་བསམ་ན་ཚོགས་པ་མ་ན་བྲིས་མེ་ནོག་ཡ་ལེ། ཁོང་མེམ་བར་ཅིག་གི་ཞིག་སོང་སྐྱག་པར་ཊི་ཌི་མཱནཌ་ཅིག་གི་ཕ་ལེ། ཧ་གོ་ལེ། ཏེ་ཟེར་བ་ཌི་མཱནཌ་ཅིག་གི་ཕ་སོང་སྐྱག། མ་གར་ཏེའུ་ཇོའིན་ཅོས་ཏེ་མེ་ནོག་བསམ་པ་རག་ངེ་ལེ། པར་ཊི་ཚོགས་པ་བོ་ཡུས་མ་ན་མ་ཅོ་ནོག་བསམ་པ་རག་ལེ་ངེ། ཨ་ཆ། ཏེ་ནེ་དག་ས་ཀ་ལེ་མོལ་ལ་རག་གི་ང་ཏང་ཐང་མཇུག་གི་ཏེ་ནེ་ལའིཕ་ཐྲེ་ཊ་ཨིན་ཏོ་ང་འཇིགས་པ་དུག་འཇིགས་སྣང་དུག་ཟེར་ཁན་བོ་ལ་ལེ། ཏེ་འཇིགས་སྣང་བོ་ཏེ་ནེ་2018ནེ་ཕར་ལ་འགྲུལ་ལིན་ནོག་ཏོ་ཁོང་ངི་DCལ་ལེ་ཊར་ནང་པེག་བཏང་སོང་། ཏེ་ནེ་ཡང་ཅང་ཨེ་ཟུག་ཞིག་མེད་དེ། དག་ས་ཉེ་ཞ་ཨེ་ཀ་མོལ་ཅེས་པོ་ཀོ་ཤེན་ཅ་ཟེར་ན་2018ནེ་ཕར་ལ་ཁོང་ངི་ཧར་ཇ་ག་SDM ནང་DC ཚང་མ་ལེ་ཊར་བཏང་སོང་གི་ང་འཇིགས་པ་དུག་ཟེར་ཁན་བོ་ལེ། ཏེ་ཀོ་ཤེ་མོལ་ལེན་ཏེ་ཀ་ལེ། 2018ན་ཏེ་ན་ཉེ་རང་ཏེ་ན་ས་ཀྱད་པོ་ཏིང་ཀ་ན་ས་ཏ་ལ་མན་ལ་ཁོའི་མིང་གི་ན་ཨ་ཟུག་ཅོས་སེ་ང་ཅ་ཁོའི་ཨ་ཟུག་ག་ཏང་མི་གོ་སེ་ཁང་ཅ་པྲོ་ཊེསཊ་ཅོས་ཁན་ནི་ནང་བཞིན། ཏེ་ནེ་ཁོ་DC སོང་LB སོང་ག་སོང་ཨོར་ཏེ་ད་ཅ་མེ་ནེ་བ་ཀི་ཏེ་སེ་ན་ང་ཅི་ཅིག་ལ་ས་ཀྱད་པོ་ང་ཅ་ལོག་སེ་ཏང་སོང་ན་ང་ཅ་ཅང་མ་ཞུ་སེ་མེད་ལེ། བ་ཀི་ཁོའི་བེ་ཇན་ཁ་ད་ང་ཅ་ཏེ་སེ་ཅང་ཟེར་མེད། ཡང་དཔེ་ཅིག་ང་ཏང་ཐང་མཇུག་གི་ཏེ་ནེ་ང་ཏང་ཡུལ་པའི་མིང་ག་ཕན་ཐོགས་མང་པོ་ལེན་ཁན་ནི་ང་ཏང་སྤེ་ར་རིག་འདུག། ཡུལ་པའི་མིང་ག་ཁོས་ཕན་ཐོགས་དམག་མི་ཀ་ན་ལོ་ཡ་གོ་མེན་ནི་ཀ་ན་ཕིངས་ཁན་རིག་ཏེ་ག་ཉེ་རང་ཅི་མོལ་ལེ། ཏེ་ནེ་ཡུལ་པའི་མིང་ག་ཐག་རིང་ན་ཁོ་སད་པ་ན་ཁྱེར་རེ་འགྲོ་ག་ཟུག་ཁྱེར་འགྲོ་འདི་ཟུག་ཆོས་འདུག་འདི་ཟུག་ཆོས་ཁན་པོ་ཁོ་རང་ཨ་ཟུག་ཆོས་འདུག་ཆ་ཞིག་མེད་ནེ་བ་ཀི་ང་ཅ་མ་ན་པ་ཏ་ཤ་ཞིག་མོ་ནོག་ཡ་ལེ། བ་ཀི་པོ་ལི་ཊིག་ན་དག་ས་ཏེ་ག་ན་ང་དག་ས་LHDC ཨོ་ཕིས་ལ་ཆེ་ལུ་ཀ་རུ་ཆི་ཆུ་ན་ཁོ་ཆོས་ཚོགས་ང་ཅ་སི་རིབ་ཏེ་ན་ཁོ་ཅི་ཁོང་ན་གེར་བ་ཀི་ཅང་དོ་ང་ཅ་ཅང་ངི་ཤུ་མེད། སི་རིབ་ང་ཅ་ས་ཀྱད་པོ་ང་ཅ་ཡུལ་པ་མ་ན་མ་ཏི་ཡ་འདི་ཟུག་འདི་ཟུག་ག་ཆོས་སེ་ཁོ་ཁྱེད་ཅག་སྤེ་ནེ་དན་ནེ་ཀ་བེ་ནེ་བ་ཀི་ཅང་སྤེ་ར་མེད་ང་ཅ། མན་མན་ང་ཏང་ཡུལ་ལི་མིང་ག་ཅིག་ཨིན་ཌི་བི་ཇུ་ཨལ་ཅིག་ཅིག་ཚོ་མ་ལ་ཕན་ཐོགས་ལེ་ཏེ་ནེ་ང་ཏང་ཡུལ་པ་ཟེར་བིངས་ཏེ་ཟེར་དགོས་པ་མ་གོ་ས་ལེ། ཉེ་རང་ཅི་མོལ་ཏེ་ག་ང་ཏང་ཚོར་ཆེ་ལ་ཟུག་ཤིག་ཡོང་འདུག་པ་ཀི་ཐང་མཇུག་གི་ཡུལ་པའི་མིང་ག་ང་ཏང་ཕན་ཐོགས་རེ་ང་ཏང་ཨོ་ཕིས་ན་ཕིངས་སྐྱག་ཟེར་འདུག་པ་ཏེ་ག་ཉེ་རང་ཅི་མོལ་ལེ་ཨིན་ནོག་ག་ཡ་སྤེ་ར་ཟུན་པ་ནོག་ཡ། ཕན་ཐོགས་ཤིག་ཅིག་ཁྱོང་ཟེར་ཕན་ཐོགས་ཤིག་ཅང་མ་ཁྱོང་ཟེར་འོ་དེ་ཨར་མི་ཡ་ཟུག་ཤིག་དེ་ནི་ཚེ་ཁྱེད་ཁྱོན་འདུག་ཟེར་ནང་ཡུལ་པ་ནང་མ་ལེ་ཡུལ་པའི་འོ་ཟེར་ཁོ་རང་ཨིན་ན་ཨིན་ནོག་པ་ལེ་ང་ཏང་ཀ་ལབ་ཡང་ཨིན་ན་ང་ཏང་ཚོགས་པའི་ནང་ལེ། ཁོ་ཡང་མིན་ཁན་ལ་ཤྐྱང་ཡུལ་པ་མ་འགྲིག་ཅེས་ལ་ཤྐྱང་ཁོ་ཐེ་བ་ཐེ་བ་ར་ཆོད་ཀྱི་རེད་པ་ཁྱེད་ན་ཞུ་བ་ཡིན་ཆོག་ན་ལེ། མི་འགྲིག་ཅེས་ཤྐྱང་། ཡུལ་པ་ན་ཁོ་ཐུན་ཏེ་ཨ་ཟུག་ཁོ་ཁོ་ཉི་མ་ཟ་ཟེར་ནོ། དང་མ་ན་དང་ཁོ་ཨེ་ལི་གེ་ཤན་ཆ་ཁ་ནོག་FIR ཆ་ཁ་ནོག་ཡུལ་པ་ཚོགས་པ་ཅི་ཅི་ང་ཅ་ཅང་ཨ་ཟུག་མེད་ཡ་ལེ། ཀམ་མུ་ནི་ཀེ་ཤན་ཅང་མེད་དེ་ཟུག་ཅི་སོང་ཨ་ཟུག་ཅི་སོང་ཟེར་ཁན་ནི་དེ་ཟུག་སྤེ་ར་ང་ཅ་ཅང་ང་ཟེར་བ་ན་ག་ལེ། དེ་སི་རིབ་དེ་ན་དང་དེ་བོ་སྔ་ལ་བུ་ཚར་ཁན་ནི་ཏེ་པི་ན་ང་ད་ཕེ་ན་ངེ་སི་ང་ད་པུ་ར་ལོག་ཌའུན་ནེ་དང་7་ཏ་རིག་ག་ཨ་ཟུག་ལོག་ཌའུན་བུ་ཚུ་ཅིག་དེ་ཀ་ནར་མི་ཅོ་ཁ་ནོག། 8་ཏ་རིག་ག་དེ་ན་པེ་རེ་སི་ལེས་པོ་ཐོང་ཆ་ཞིག་མ་གཏོགས་མེད་ནེ་བ་ཀི་དེ་ཀ་ན་ཅི་སོང་ག་སོང་ཟེར་ཁན་པོ་ང་ཅ་བ་ན་ཊོ་ཊལ་ལི་ཅང་ཡོད་མེད་དེ། ཚོགས་པ་ངེ་ཚོགས་པ་མིང་ཕེས་ཏེ་ཟེར་ཏེ་བ་ལེ་ཀི་ཟུག་ཞིག། ཚོགས་པ་ད་ཨིན་མེད་ན་ཧེ་ཟིང་ལ་ཁོ་དེ་ཟུག་ཅི་ཡོད་པིན་ཟེར་ཁན་པོ་མིང་ཕེས་ཏེ་ཡང་ཀུན་ཕན་ཚོགས་པ་ཁོ་རང་ཟེར་མི་འདུག་ག། ཚོགས་པའི་མི་ཁ་ཅིག་ཡོད་ཟེར་ཁན་ཅིག་ཟེར་འདུག་ཡ་ལེ། དེ་ནས་ད་པྲེས་ཀོན་ཕ་རེནས་པོ་ས་ལ་སྟིང་ན་ཉེ་ཞ་ཚོགས་པ་འགྲོ་ཡ་དགོས་པ་ཡིན་ནོ། ང་ཏང་ཡུལ་ལི་ན་ཁ་མ་ཡོང་ཁན་ཡོད་ན་ཉེ་ཞ་ང་ཏང་སོང་སྟེ་སྤེ་ར་རེ་སལ་པེ་ན་མ་ནི་ཅི་ཟེར་ན་ང་ཏང་འདུག་ཚིར་ཀ་རེ་ཡོད་ཀྱག་པ་སུ་ཞིག་ང་ཏང་ཡུལ་པའི་ཁ་མ་ཡོང་ན་དེ་ནི་དགོས་པ་སོང་སྟེ་ཚོགས་པའི་པྲེ་སི་ཌེན་ཊ་ཁྱེད་རང་ཅི་ཟེར་ཁན་ཟེར་ཁན་ང་ཏང་ང་ཚོ་མ་ན་རུག་རུག་མོལ་པེ་ན། དེ་ཟེར་ན་པྲོབ་ལེམ་གཉིས་སོང་སྟེ་ན་བ་ལེ། ཁོང་ང་པྲོབ་ལེམ་སོང་སྟེ་སྟིང་ན་ཚོགས་པའི་ཀ་མ་ན་མ་སོང་ཀྱག་ལེ། འོ་ལེ། ཀ་དག་ས་LB ཡིན་དོ་ལེ། ང་ཞ་ཚོགས་པ་ཅང་པ་ཏ་མེད་ཀྱག་ལེ། ཚོགས་པ་ང་ཏང་ཨིན་ན་ཨི་དག་ས་མི་ཨི་བི་ཌི་ཡོ་ཀི་ལིབ་རེ་ཅི་དང་རེ་ཐོངས་ཏེ་ཅེ་པ་ཏ་ཆ་ན་སོང་། བ་ཀི་ཚོགས་པ་ནང་པོ་ཁོ་ཅང་ཀན་སར་མེད་པ་ན་ལེ། ཚོགས་པ་ནང་པོ་ཁོ་དེ་ས་ཀྱ་དི་པྲོབ་ལེམ་པོ་སོང་ཀྱག་ལེ། དེ་ས་ཀྱ་དི་པྲོབ་ལེམ་པོ་ལོ་གཉིས་གསུམ་སོང་ཟེར་ནོག་ད་སོལ་ཨའུཊ་སོང་སྟེ། དེ་རིང་ཡང་དེ་བི་ཌི་ཡོ་ཀི་ལིབ་ཆང་ཆུང་ཅོ་ཙ་ན་ཁོང་དེ་མ་འདུག་པ་ཚོགས་པའི་ཁ་ན་ང་ཞ་ཐི་རེ་འགྲོ་ངི་ལའིབ་ཡ་ཁོ་ཟེར་ཁན་པོ་ཡ་ལེ། ང་ཞ་ཨོབ་ཇེཀ་ང་ཞའི་མེན་ཨོབ་ཇེག་ཤན་པོ་དེ་ན་ཡིན་ནོག་ཡ་ལེ། ང་ཞ་ན་པོ་ཅ་མེད། མ་ག་ང་ཞེ་ཀ་ཨེ་ལི་གེ་ཤན་ཅི་དང་སོང་ལེ། དེ་ཙ་ན་ཁོའི་ས་ཆ་ཚང་མ་ལོག་ཏུ་ཡུལ་པའི་ས་ཆ་ཅན་ཀྱང་ཡུལ་པ་ཡུལ་དེ་ཡུལ་པའི་ས་ཆ་ཁོ་ལོག་ཏུ་ཁྱེར་ཀྱང་ཡ་ལེ། བ་ཀི་དག་ས་ཡང་འོ་དེ་ཁོའི་དེ་སྤེ་ར་འོང་རི་པིཊ་ཅོ་ཁན་འོ་ཅི་ཕེ་ཅོས་ཏེ་ནོག། གལ་ཏེ་སྤྱི་དོང་རེ་སོང་ལྟ་ན་ང་ཅག་ཅང་ང་ཅག་ནང་པོ་ཅང་ཁ་སང་མི་རྒྱག་མེད། ང་ཁོ་པྲོབ་ལེམ་སོང་མེད་ན་ཡ་ལེ། ཨི་ག་དག་ས་མི་སེག་ཤན་མེག་ཤན་མུན་ཐོག་ཀྱག་ལེ། ཁོ་ཡུལ་པ་ནང་པོ་ཅང་ཁོ་རང་ཨིན་ཌི་བི་ཇུ་ཨལ་ལི་ཅོས་ཏེ་ནོག་ཡ་ལེ། མན་མན་ད་ང་ཏང་ཡུལ་ཞིག་འདུག་པ་ན་སུ་ཞིག་པྲོབ་ལེམ་ཆ་ན་ང་ཏང་ཚིར་སྐྱེ་ཡོད་ཀྱག་གོ་བ་གོ་བ་ཞུ་ཆ་ཞིག་ཡ་ཚོགས་པའི་མེམ་བར་ལ་ཞུ་ང་ནང་མཉམ་པོ་ཟུག་ཟུག་ཆ་རུ་ དེ་ཟུག་མ་ནེ་ཏི་ཡ་བ་ནོག་ལེ། ཁོ་རང་ཨེ་ཝར་ཌི་བི་ཟེར་ནོག་ལེ། མ་ག་ཡུལ་ཚོགས་པ་ཡུལ་པ་མ་ནེ་ཊོ་ཊལ་ལི་ཏེ་ནོག་ལེ་ཛས། ཨ་ཆ། པ་ཏི་ཡ་བ་ནོག་ལེ། ཁོ་རང་མ་ནེ་ནང་གང་སེ་ཨེ་ཝར་ཌི་བི་ཟེར་ནོག་ལེ། ཡ་ལེ། དོ་ང་ཅག་མ་ནེ་ང་ཅི་ཡུལ་ལི་བ་པྲོ་ཌག་ལི་མ་ནེ་ང་ཅག་ཐད་པོ་སོང་། ནང་གང་ཡོད་ཡ་ནང་གསུམ་ཡོད་ད་ལེ། བ་ཀི་དེ་ཟུག་ཅིག་ཡོད་དེར་ཆ་ཞིག་བི་ནེ་ཚོགས་པ་མོགས་པ་ང་ཅག་ཏི་ཡ་མི་ནོག། དག་ས་ང་ཏང་ཚོགས་འདུ་ལ་སོང་སེ་ག་ཟུག་ཅིག་ཅོ་ཅི་ཅོ་ཟེར་ཁ་པོ་ང་ཅི་དང་ཇི་སིམ་གཉིས་སང་བཞུགས་སེ་ཡོད། ཁོང་ཕྱོགས་ལ་ང་ཅག་ཨིན་ཕོར་མེ་ཤིན་མ་ལེབ་མ་ལེབ་ང་ཅག་ལེ་ཅང་ཡ། ཁོང་ཡིན་ན་ཚོགས་པའི་ནང་ཡིན་པའི་ནང་། ཁོང་ང་ཅག་ད་ལྟ་ཡུལ་པ་ཚོགས་པ། ཡུལ་པ་ཡིན་ནོག། ཚོགས་པའི་ནང་ཡུལ་པ་ཡོང་ད་ཡུལ་ཀོམ་པི་ལིཊ། ཡུལ་པ་ཚང་མ་ནོག་ཡ་ལེ། ཡུལ་པ་ནང་པོ་ཅང་མ་ཏི་ཡ་ནོག་ལེ། ཁོ་རང་ཡང་སི་ཊའིལ་བཏུམས་ཏེ་ LPA ག་ཆེ་ཆེ། པོ་ལི་སི་ག་ཆེ་ཆེ་འདུག་མ་ནེ་ཡུལ་པ་ནང་པོ་ཅང་ཁ་སང་མེད་ཀྱག་ལེ། ད་ཚང་མ་སང་ཡ་ལེ་ཨ་ཅོ་ལེ་སི་རི་ཡས་ཨེ་ལི་གེ་ཤན་བོར་ན་ནོག་ཡ་ལེ། ཨི་ཀ་ང་ཏང་ལའིཕ་ཐི་རེཊ་ཝར་ནིང་མང་པོ་ཡོང་འདུག། ཚལ་ལ་འགྲུལ་བ་འཇིགས་སེ་རག་ཇ་ནི་ཀ་ཁ་ཏ་ར་འདུག་ཟེར་ཁན་བོ་ཏན་ཏན་ལེ་ཡོད་མ་ཁ་ཏར་ནག་ང་ཏང་ཨེ་ལི་གེ་ཤན་ཚོགས་པའི་ཀ་ཐོབ་ཐོར་བིང་ཟེར་ནོག་ཡ་ལེ་ང་ཏང་། ད་དེ་རིང་ངེ་ཞེ་ཡང་ཀོ་ཤན་དེ་ཅག་ཅོས་པ་ནེ་ཊིག་ཡོད་པིན། ཨ་ཅོ་ལེ་ང་ཏང་དེ་ངེ་རང་ཕོན་ནི་ཐུ་རུ་ཡོང་འདུག་ངེ་རང་ཐི་རེཊ་པོ་ལེ། ཡ་ངེ་རང་མི་ཊིངས་ཁོ་ན་ཚོགས་པ་མཉམ་པོ་མི་ཊིངས་མང་པོ་སོང་དེ་ཟེར་ནེ་དེ་ནེ་དེ་ཙོགས་སེ་ལེང་གུ་ཨེཇ་ཡ་དེ་ཙོགས་སྤྲོ་ནེ་ཀ་སྤེ་ར་དང་དུང་ཅེས་སེ་ཀོ་ཤིཤ་ཅོས་ཟེར་ཁན་ཨེ་ལི་གེ་ཤན་འདུག་ལེ། མི་ཊིང་ཟེར་ནེ་ཉེ་ཞ་འོ་ནེ་མི་ཊིང་ཟེར་ནེ་འོ་དེ་ཙོགས་སོང་ཟེར་ཁན་འོ་དེ། ཚོགས་པའི་མི་ཊིང་ཟེར་ན་ཧ་ལེ། ཚོགས་པའི་མི་ཊིང་ཟེར་ན་ང་ཅག་ཨ་ཟུག་ཅོ། ཡ་ཡ་ཡ། ཁོ་མ་ནེ་ཚོགས་པ་ནང་པོ་འདུག་ཟེར་ན་ཡ་ལེ། ཚོགས་པ་ནང་པོ་པ་བའི་ཀོཊ་ཅོས་ཏེ་ཚོགས་པ་ནང་པོ་མ་འདུག་ལེ་ཡ་ལེ། ཁོ་རང་ཡང་ལི་ཌར་ཅིག་ཅོས་ཏེ་ཁོ་རང་འདུག་ཟེར་ན་ཨིན་ཌི་བི་ཇུ་ཨལ་ཡ་ལེ། ཚོགས་པ་ནང་པོ་ཡུལ་པ་ནང་པོ་མ་འདུག་ལེ་ཡ་ལེ། དེ་ན་མ་འགྲིག་ཡ་ནོག་ཡ་ལེ། དེ་ཅག་དེ་ས་ཆ་ཁོ་ལོག་ཟེར་བ་ང་ལ་ ཚོགས་པའི་ནང་ཡོང་ཟེར་ཏེ་ཁོང་ལ་ཉེ་ཞ་ཞུ་བའི་གི་ཨ་ཟུག་མ་ཚོགས་པའི་ནང་། ཚོགས་པ་ཡུལ་པ་ངེ་ནོག་ཡ་ལེ། ཡུལ་པ་ངེ་ནོག་ཅིག་པ་ཁོ་ནེ་ལ་སོགས་མ་ནེ་རྒྱ་ལ་ཅོ་ཀ་ཉ་ནོག་ཤེས་ངེ་ནོག་སོང་མ་ནེ་ཉེ་ཞའི་ཕྱོགས་ནེ་ཅིག་ཆ་ཞིག་ཡོད་དེ་ཁོ་ལ་ང་ལ་ ད་མི་ཨིན་ཌི་བི་ཇུ་ཨལ་ཅིག་མ་འགྲིག་ན་ཁོ་པྲོབ་ལེམ་ཡོང་ན་ཡུལ་ཚོགས་པའི་ཀ་ཡོང་དགོས་པ་ལེ། ཚོགས་པ་ཁོ་ཅི་ཟེར་ཟེར་དོ་ཡིན་ན་ལེ། ཨོ་སོང་ལེ། ད་ལའིཕ་ཐི་རེཊ་ཡོད་ན་དེ་དམ་ཀི་དང་ན་ཀམ་པི་ལེན་ཅོ་དགོས་པ་ཡ་ལེ་ཨ་ཅོ་ལེ། ཧ་ལེ་ད་ཧར་ཇ་ག་ན་ཡོང་འདུག་ཚན་ལ་འདུག་ལ་འཇིགས་ཤེས་རག་ཟེར་ཁན་པོ་མ་ཁ་ཏར་ནག་ཊའིབ་རག་ཡ་ལེ། ཐོ་རེ་ཅི་ཞིག་སོང་སྟན་ཅི་པ་ད་ཨ་ཅོ་ལེ། ཨ་ཅོ་ལེ་ལའིཕ་ཀ་ང་ཞང་ཅིན་ད་ར་ཁ་ཞང་ང་ཞི་ཡུལ་པ་ལེ་ངེ་ནིན་ང་ཞ་ལེ། ཙུག་ཤ་མ་གོ་ས་མ་རག་ཡ་ལེ། སུ་རེ་ག་ཟུག་ཞིག་ལའིཕ་ཀ་ཁ་ཏར་ན་དེ་ཀ་པྲོ་པར་ང་ཏང་ཨིན་ཝེསི་ཊི་གེ་ཤན་ཅིག་མཛད་དགོས། དེ་པྲུཕ་རེ་ང་ཏང་སྟན་དགོས་ཡ་ལེ། ད་བི་ཀ་ང་ཏང་པྲོ་པར་ཨིན་ཝེསི་ཊི་གེ་ཤན་ཅིན་བདེན་པའི་ན་ཁ་སིང་ཡིན་ན་ཟེར་ན་ལེ། དང་དེ་རིང་པེན་ཌེ་མིག་ག་ནོག་ཅི་རིག་སོང་སྟན་ཅི་པ་ད་ལེ། ཐོ་རེ་ང་ཏང་སོང་སྟེ་ཏོ་ཙོགས་ལ་ང་ཏང་ཨི་ཙོགས་རིག་ཨེ་ལི་གེ་ཤན་ཕོག་ག་ན་དེ་མ་སི་རི་ཡས་ང་ཏང་ཡིན་ནོག་བསམ་མ་རག་ངས་ཡ་ལེ། ང་ཏང་དེ་ཏན་ཏན་ལ་ཡིན་ནོག་བསམ་མ་རག། དེ་ཙ་པིག་ཞིག་མཛད་དགོས། ང་ཏང་ཀི་ལི་ཡར་ལ་ཨིན་ཝེསི་ཊི་གེ་ཤན་མཛད་དགོས་བསམ་མ་རག་ངས་ལེ། ད་དག་ས་ཉེ་ཞ་དེ་ནི་ཨ་ཟུག་པོ་ང་ཏང་ཨ་ཟུག་པོ་ཌི་མཱནཌ་པོ་ཅི་ཡིན་ལེ། ཀྱ་ཨིན་ཀུ་ཡ་རི་ཅོས་མོལ་ཏེ་ན་ཡ་ཨེཌ་མི་ནིས་ཊྲེ་ཤན་ལ་ཐེ་གཏོགས་སོང་མོལ་ཏེ་ན་ཅི་མོལ་ཏེ་ན་དག་ས་ཀོན་ཀླུ་ཌིང་པོ་ཉེ་ཞ་ལེ། ཀོན་ཀླུ་ཌིང་པོ་སིརཕ་ཀླེ་རི་ཕི་ཀེ་ཤན་ཡིན་ནོག་ལེ། ཨ་ཅོ་ལེས་ཀ་ཟུག་ཨེ་ལི་གེ་ཤན་ཅིག་བཏང་སླེ། དེ་སའི་ཡིན་ན་མེན་ཟེར་ཁན་པོ་ཚོགས་པ་ནང་འགོ་པ་ཁོང་ཡུལ་ན་སྐྱོད་དེ་ཀླེ་རི་ཕི་ཀེ་ཤན་མཛད་ཅེས་ལེ། ཅི་ཕི་ཟེར་ན་ཨ་ཅོ་ལེས་པྲེས་ཀོན་ཕ་རེནས་ཅོས་ཏེ་པུ་ར་ལ་དྭགས་པོ་གང་མ་ང་ཏང་པ་ཏ་སོང་སྟེ་ནོག། དེ་ནེ་དེ་ཀ་ཨི་བོ་དག་ས་ང་ཞི་ཡུལ་པའང་དེ་ཕི་ཡོང་སོང་ནོག། བའི་དེ་ཟུག་ཞིག་མ་ན་མན་ཟེར་ཁན་པོའི་ཀ་ཀླེ་རི་ཕི་ཀེ་ཤན་ཨེ་ཕ་ཡོང་ཅེས་ཤིག་ནོག་ལེ། ཡང་ཉམ་པོ་ཉམ་པོ་ཚོགས་པའི་ཕྱོགས་ན་དེ་བ་ང་ཞ་ཌི་མཱནཌ་ཡིན་ནོག། དེ་ནེ་དག་སེ་ལའིཕ་ཐི་རེཊ་ཧར་ཇ་ག་ན་ཝར་ནིང་ཡོང་བ་ལེ། དེ་ཝར་ནིང་འོན་ག་ཟུག་ནེ་ཅར་ཅིག་ན་ཡོང་འདུག། དེ་འོ་ནི་ཀ་ཨིན་ཝེསི་ཊི་གེ་ཤན་མཛད། ཚོགས་པ་རི་སི་པོན་སི་བལ་མན་ཐོ་རེ་ང་ཏང་ཅི་པ་ཏ་སུ་ཅི་སོང་སྟན་ང་ཏང་ང་ཞ་ཏན་ཏན་ལ་མེན་ཟེར་ཁན་པོ་དེ་བོ་ང་ཏང་ཐག་བཅད་ཅེས་སི་ཕི་ཡ་དེ་རིང་དེ་བོ་ང་ཏང་སྐྱོད་དེ་ནོག་ལེ། སིརཕ་ཀླེ་རི་ཕི་ཀེ་ཤན་ཕི་ཡ་ནོག། ང་ཏང་ཡིན་ན་ཙོགས་ཤིག། Thank you so much. ཡ་ཐུགས་རྗེ་ཆེ།